ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་ཨི་ཀ་ན་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནས་ང་དང་ཉིན་རེའི་འཚོ་བ་དང་འབྲེལ་བའི་དེ་ནས་བསླབ་བྱའོ་ཞུ་ཅེས་ཨིན་ནོག། ཨེ་ནས་སོང་པ་སང་ན་ད་ཉིན་རེའི་འཚོ་བ་དང་འབྲེལ་བའི་བསླབ་བྱ་ང་དང་ཉན་དགོས་ཤེས་པོ་ཡང་མ་ཁག་ཅན་ཨིན་ནོག་ཧ་ལེ། ཅི་ཡ་ཟེར་ན་ང་དང་ཚེ་འདི་དང་ཚེ་རབས་ཕྱི་མ་རྣམས་སུ་ད་བདེ་སྐྱིད་ཕུན་སུམ་ཚོགས་པ་ཞིག་དེ་ནས་འདོད་མཁན་ཨིན་ནོག་མ་གཏོགས་ཨེ་ནས་སྡུག་བསྔལ་འདོད་མཁན་རྩ་བ་ཉིད་ནས་མེད་ཀྱག་ལེ། ད་བདེ་སྐྱིད་ཕུན་སུམ་ཚོགས་པ་འདོད་དེད་ན། ཨེ་ནས་སྡུག་བསྔལ་འདོད་ད་མེད་ན། དེ་རང་ང་འདོད་པའི་བདེ་སྐྱིད་ཕུན་སུམ་ཚོགས་པ་དང་ཨེ་ནས་རང་ང་མི་འདོད་པའི་སྡུག་བསྔལ་བོ་གཉིས་ཀ་རྒྱུ་དང་རྐྱེན་ཅིག་ག་བརྟེན་ན་འབྱུང་སྟེ་ནོག་མ་གཏོགས་ཨེ་ནས་རྒྱུ་མེད་རྐྱེན་མེད་ལ་སྐྱེ་མཁན་ནི་དངོས་པོ་ཞིག་ཅང་ཨིན་མིན་པ་སང་ན། ཨེ་ནས་ག་ང་དང་འབྲས་བུ་ཞིག་ང་དང་སླེབས་པ་ལ། ཨེ་ནས་འབྲས་བུ་ཞིག་ང་དང་ཐོབ་པ་ལ་དེ་རྒྱུ་བསགས་དགོས་ཤེས་པོ་ཁོ་ང་དང་ཚང་མས་མཁྱེན་ནི་ཨིན་དང་། ཨེ་ནས་ང་དང་འཇིག་རྟེན་ཡོངས་གྲགས་ག་ཨེ་ནས་ང་དང་དཔེར་ན་ག་རང་ང་ཨེ་ནས་སྟོན་ལ་ད་ནས་སི་འབྲས་བུ་ཨེ་ནས་དགོས་ཤེས་དགོས་འདོམས་ཡོད་ན། ཨེ་ནས་ང་དང་སྤིད་ལ་ཞིང་ག་ནས་སི་སོན་བཏབ་དགོས་ཏེ་ནོག་ལེ། དེ་ན་ཙོགས་ལ་ང་དང་སྲན་མ་དགོས་ཤེས་ཡོད་ན་ཨེ་ནས་སྤིད་ལ་ཞིང་ག་སྲན་མ་བཏབ་དགོས་ཤེས་ཨིན་ནོག་ལེ། ད་དེ་ན་ཙོགས་ལ་ང་དང་ཚོད་མ་དགོས་ཤེས་ཡོད་ན་དེ་ནས་ཚོད་མ་བཏབ་དགོས་ཤེས། ད་དོན་དག་ག་དེ་བཏབ་ཅེས་པོ་ང་དང་ཅི་ཧ་གོ་སྟེ་ནོག་ཟེར་ན། དེ་ཀ་ས་བོན་པོ་བཏབ་སྟེ་སོན་པོ་བཏབ་སྟེ་དོ་ཨ་ང་དང་དེ་ནས་ཆུ་ལུད་བཏང་པ་ལ་བརྟེན་ནས་ད་ཐོ་རས་ཨེ་ནས་ང་དང་སྟོན་ལ་དེ་འབྲས་བུ་ང་དང་སྨིན་ཅེས་ཟེར་མཁན་པོ་ང་དང་ཧ་གོ་ཡིན་ཅིག་དེ་ང་དང་ད་ང་དང་དུས་དང་རྒྱུན་དུ་ང་དང་ཅོན་ཅིག་ཡོངས་ཏེ་ནོག་ལེ། དེ་ཀུན་ཅི་ནོག་རྒྱུ་དང་འབྲས་བུའི་རྣམ་གཞག་པོ་ང་དང་ཙ་པིག་ཤེས་ཏེ་ཡོད་པ་སང་ན་དེ་ཀ་ན་ང་དང་དེ་དོན་དག་ང་དང་བ་དེ་ནོག་ལེ། ད་དེ་ན་ནང་ཙོགས་ལ་གལ་ཏེ་ང་དང་ལས་རྒྱུ་དང་འབྲས་བུའི་རྣམ་གཞག་པོ་ཤེས་ཏེ་ཡོད་ན་ཨེ་ནས་ལས་རྒྱུ་འབྲས་ལ་ཡང་ང་དང་དེ་ན་དག་ས་སྟོན་ཐོག་བཏབ་ཅེས་ལ་འབད་མཁན་ནང་ནང་བཞིན་ཅིག་དེ་ནས་དགེ་བ་བསགས་ཅེས་ལ་ང་དང་བརྩོན་ཅེས། སྡིག་པ་སྤང་ཅེས་ལ་ང་དང་བརྩོན་ཅེས། དོན་དག་ག་ད་ལས་རྒྱུ་འབྲས་སི་རྣམ་གཞག་པོ་ང་དང་ཤེས་ཏེ་འདུག་དགོས་ཤེས་སོ་མ་ཁག་ཅན་ཨིན་ཀྱག། ད་གལ་ཏེ་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག་ཨིན་ན་ང་དང་བདེ་སྡུག་ཐམས་ཅད་དེ་ནས་རྒྱུ་རྐྱེན་ལ་བརྟེན་ནས་འབྱུང་སྟེ་ནོག་མ་གཏོགས་རྒྱུ་མེད་རྐྱེན་མེད་ལ་འབྱུང་ཅེས་སང་མེད་ཀྱག། དེ་འོ་ཞིག་ན་སངས་རྒྱས་དང་བྱང་ཆུབ་སེམས་དཔའ་ཞིག་གིས་ཏོག་ཁུར་ཏེ་ཁྱོངས་ཏེ་ང་དང་མདུན་ལ་ཕབས་བཏང་ཅེས་ཤིག་དང་ང་དང་མདུན་ལ་ཁྱོངས་བཏང་ཅེས་ཤིག་མ་ན་མེད་ཀྱག་ལེ། ག་མི་དྲག་པོ་ཞིག་ག་ང་དང་མི་ཅིག་བདེ་བ་ཅན་ལ་དག་ས་ཚུགས་པ་སྐྱེས་ཏེ་ཡོད་ན། ཨེ་ནི་ཁོ་རང་གིས་དགེ་བ་བསགས་ཏེ་ཁོ་རང་གིས་བསོད་ནམས་བསགས་ཏེ་བདེ་བ་ཅན་ལ་སྐྱེས་ཏེ་ཀྱག་མ་གཏོགས། ཕྱོགས་བཅུའི་སངས་རྒྱས་སྲས་དང་བཅས་པ་ཁོ་སྡིག་ཅན་ཅིག་ཡིན་ན་ཡང་དག་ས་རང་ཏོག་བཀྱགས་ཏེ་བདེ་བ་ཅན་ལ་ཁྱེར་བཏང་ཅེས་ཤིག་མ་ན་མེད་ཀྱག་ལེ། སོང་པ་སང་ན་ནང་པ་སངས་རྒྱས་པའི་ཆོས་ལུགས་པོ་ཁྱེར་ཏེ་ན་ཆོས་ལུགས་གཞན་དང་མི་འདྲ་བ། རང་ང་བདེ་སྐྱིད་དང་རང་ང་སྡུག་བསྔལ་བོ་རང་ངི་ལག་པ་ཡོད་དེ་ནོག་གསུངས་པ་སང་ན་སངས་རྒྱས་བཅོམ་ལྡན་འདས་སིས་བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་འགྱུར་གསུངས་སེ་འདུག་པ་ལེ། ད་དེ་བདེན་པའི་གནས་སྟངས་དང་མཐུན་པ་ཡིན་རོགས། ད་དང་དེ་རིང་ང་དང་མི་སུ་དང་སུ་ཞིག་རྣམ་དཔྱོད་ཅན་ཅིག་ཡིན་ན་བསམ་བློ་བཏང་ན་དེ་ཚང་མ་ཤེས་ཉན་ཅེས་ཤིག་ཡིན་ནོག་ལེ། སོང་པ་སང་ན་ད་ང་དང་དུས་དང་རྣམ་པ་ཀུན་ཏུ་ལས་ག་ཟུག་ཞིག་བཅོས་ན་ཡང་དེ་ནི་ང་དང་ད་ཆོས་ཀྱི་ད་གནས་སྟངས་མ་འཁྲུལ་ལོའམ་ཆོས་ཀྱི་གནས་སྟངས་འགལ་ཏེ་མི་ཆ་ཅེས། བདེན་པའི་གནས་སྟངས་དང་མཐུན་པའི་སྒོ་ནས་ང་དང་དེ་ནི་བདེ་སྐྱིད་དོན་དུ་གཉེར་དགོས་ཤེས། བདེན་པའི་གནས་སྟངས་དང་མཐུན་པའི་སྒོ་ནས་སྡུག་བསྔལ་སྤང་ཅེས་སི་ཐབས་ལ་བརྩོན་དགོས་ཤེས་པོ་ང་དང་ཚང་མ་སང་གལ་ཆེན་མོ་ཡིན་ཀྱག། སོང་པ་སང་ན་ད་དེ་རིང་ངི་ང་དང་སློབ་ཚན་པའི་ནང་དེ་ངུ་ནང་རགས་ཏེ་ཨེ་ནི་ངའི་ཀ་ནས་ཉིན་རེའི་འཚོ་བ་དང་འབྲེལ་བའི་བསླབ་བྱ་ཟེར་དགོས་ཤེས་པོ་ཡང་ད་ཉི་མ་རེ་ནང་རེ་རེ་ད་དང་དེ་རིང་ང་དང་ཨིང་ལིཤ་ནང་ཟེར་ན་ day to day life ཡིན་ན་ད་ང་དང་ག་རང་བདེ་སྐྱིད་ཡོང་ཅེས། རང་ང་ཕན་ཐོགས་ཅན་ནི་ལས་རེ་ཅི་ཅོ་དགོས་འདུག། རང་ང་སྡུག་བསྔལ་ཡོང་ཅེས། རང་ང་གནོད་པའི་ལས་རེ་ཅི་རེ་སྤང་དགོས་འདུག། དོན་དག་བདེ་བ་དང་སྡུག་བསྔལ་གྱི་རྒྱུ་ལ་དེ་ནས་ང་དང་འབད་ཅེས་དང་སྤང་ཅེས་སི་ཐབས་ལ་ད་ང་དང་ཉི་མ་རེ་ནང་ཅོན་ཅིག་ཆ་ན་ འོ་ཐོ་རས་ཞག་ཞིག་ང་ཏང་ཤི་ཅེས་སི་དུས་ཚོད་ཅིག་སླེབས་པ་པོ་ཅིག་འོ་དེ་ཀ་ན་འོ་དེ་ཙ་ན་ང་ཏང་འགྱོད་པ་མེད་མཁན་ཅིག་ཡིད་ཚིམ་པོ་ཞིག་དང་འོ་བློ་བདེ་བོ་ནང་མཉམ་པོ་ང་ཏང་ཤི་ཅེས་སི་གོ་སྐབས་ཅིག་ཡོང་ང་ནོག། ད་དེ་ཡོང་མཁན་པོ་ང་ཏང་དཔེ་མང་པོ་ང་ཏང་ཡོད་དེ་ནོག། སྔར་གྱི་ང་ཏང་དེ་ནི་བདེན་པ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་བཀའ་གདམས་པའི་དགེ་བའི་བཤེས་གཉེན་བསམ་གྱིས་མི་ཁྱབ་པ་བླ་མ་སྐྱེས་བུ་དམ་པ་ཀུན་འོ་ད་དགོངས་པ་རྫོགས་ཙ་ན་ཀ་ཟུག་བདེ་མོ་ནང་མཉམ་པོ་རྫོགས་འདུག། འོ་ད་ང་ཏང་ཙོགས་རེ་འོ་དུས་རྒྱུན་ན་སྤྱང་པོ་ཡིན་གྲུང་པོ་ཡིན་མདོག་མདོག་བཅོས་ཏེ་འོ་རྒྱུ་ནོར་ལོངས་སྤྱོད་བསགས་ཅེས་ལ་བརྩོན། ཨེ་ནི་ད་ཧམ་པ་དང་དབང་ཡོད་ཤེས་པ་ནི་ཨེ་ནི་ཐ་མ་ཤི་གི་མ་ལ་སྡུག་སྐད་རྒྱབ་ཡིན་ཅིག་ཨེ་ནི་ངུ་སྐད་རྒྱབ་ཡིན་ཅིག་ཧྲོ་ཁྲག་རླུང་ནང་མཉམ་པོ་ཤི་ཅེས་སི་ང་ཏང་དུས་ཚོད་མང་པོ་སླེབས་འདུག་ཨ་ལེ། འོ་ད་དེ་མི་ཡོང་ཅེས་པོ་འོ་དག་ས་རང་ན་ང་ཏང་རང་བརྩོན་དགོས་ཏེ་སོང་པ་སང་ན་དེ་རིང་ངའི་ཀ་དོན་ཚན་གཉིས་བཅོས་ཏེ་ཞུ་ཅེས་ཡིན། ཨེ་ན་དོན་ཚན་དང་པོའི་ནང་འོ་ད་ང་ཏང་དགེ་བའི་ནོར་དང་བྲལ་བའི་ཨེ་ནི་ལོངས་སྤྱོད་ལ་འོ་རྟག་པ་བརྟན་པོ་ཅི་ཡང་མེད་ཀྱག། དོན་དག་འོ་ཧ་ལས་ཚུལ་དང་མི་མཐུན་པའི་སྒོ་ན་རྒྱུ་ནོར་ལོངས་སྤྱོད་ཅིག་བསགས་ན་འོ་དེ་བརྟན་གཞི་ཅན་ཅིག་ཡང་ཅང་མ་ནོག། ཕན་ཐོགས་ཅན་ཅིག་ཡང་ཅང་མ་ནོག། དོན་དག་སྡིག་པའི་ལས་དང་འདྲེས་པའི་སྒོ་ན་ང་ཏང་རྒྱུ་ནོར་ལོངས་སྤྱོད་བསགས་ཅེས། སྡིག་པའི་ལས་དང་འདྲེས་པའི་སྒོ་ན་ཕྲུ་གུ་སྐྱོང་ཅེས། སྡིག་པའི་ལས་དང་འདྲེས་པའི་སྒོ་ན་རང་ཕྱུག་པོ་ཆ་ཅེས་སི་ཨི་ཟུག་ལས་བཅོ་མཁན་རེ་མི་རེ་ཡོད་ན་འོ་དེ་ཀུན་བརྟན་གཞི་ཅན་ཅིག་ཅང་མ་ནོག། བདེ་སྐྱིད་ཅན་ཅིག་ཅང་མ་ནོག། ཐོ་རས་འོ་རང་རྒས་ཏེ་རྒུས་ཏེ་མ་ཁྱུད་མ་ལྡན་པའི་ཀ་ཡིད་ཚིམ་པོ་ཡོང་ཅེས་ཤིག་གི་ལས་ཤིག་ཡང་མ་ནོག། འོ་དག་ས་ང་ཏང་བཅོས་རིང་ང་འོ་མི་བསྟོད་ར་ཡོང་ང་འགྲོ། མི་ཆེ་མཐོང་པོ་འདུག། ཁོ་ཕྱུག་པོ་འདུག། ཁོ་དྲག་པོ་འདུག། ཨི་ཟུག་ང་ཏང་འོ་གར་སི་ཕོག་མཁན་མང་ཉུང་རེ་ཡོང་ང་འགྲོ། ད་འོ་ད་དེ་ཀུན་ཅང་མ་ནོག། དོན་དག་ག་འོ་ད་ང་ཏང་གལ་ཏེ་རྒྱུ་ནོར་ལོངས་སྤྱོད་ཅིག་བསགས་ཡོད་ན་འོ་དགེ་བའི་ལམ་དང་མཐུན་པའི་སྒོ་ན། ཆོས་དང་མཐུན་པའི་སྒོ་ན། འོ་ཡིན་ལུགས་ཚུལ་ལྡན་གྱི་སྒོ་ན། ཡ་རབས་བཟང་སྤྱོད་ཀྱི་སྒོ་ན། འོ་དེ་ནས་རྒྱུ་ནོར་ལོངས་སྤྱོད་ཅིག་བསགས་དགོས་ཏེ་ནོག་མ་གཏོགས། དེ་མེད་ན་ང་ཏང་ས་ལས་མི་ལ་མགོ་སྐོར་བཏང་སྟེ་དཔེར་ན་ང་ཏང་ལ་དྭགས་ལ་ཡོང་འདུག་བ་ལེ། འོ་ད་ང་ཏང་དམག་མིའི་གཞུང་ཡིན་ན་ཡང་འདྲ། གོར་མེན་ནི་གཞུང་ཡིན་ན་ཡང་འདྲ། ཡུལ་སྤྱི་པ་ཡིན་ན་ཡང་འདྲ། ལ་དྭགས་སི་གཞུང་ཡིན་ན་ཡང་འདྲ། འོ་དེ་ཚང་མའི་ནང་འོ་རང་སློབ་སྦྱོང་ཙ་པིག་ཡོད། ཨེ་ནི་མགོ་སྐོར་དང་ཧམ་པ་བཤད། ཨེ་ནི་གཡོ་སྒྱུ་བཅོས། འོ་དེ་ནི་རྫུས་མ་བཏོན། འོ་ད་ང་ཏང་དམག་མིའི་ཅ་ལག་རྐུས་ཏེ་སྦས་ཏེ་ཁྱོང་མཁན་ཙམ་ཞིག་འདུག། ཧ་ལེ། འོ་དེ་ནས་ག་མི་ཨ་ཀ་ན་དམག་མི་ཅི་གཏོང་ང་མཐོང་ན། ཨེ་ནི་ཁོ་ཨ་ཡང་ཅི་གཏོང་རེ་ཨ་ངོ་ཨ་རྔན་པ་རེ་ཅི་གཏོང་རེ་བཏང་སྟེ་ཡང་དེ་ཀ་ན་ཅི་གཏོང་བཏང་མཁན་ཅོས། མ་མཐོང་ཙ་ན་རྐུས་ཏེ་ཁྱོང་། ཨེ་ནི་ད་མཚན་ལ་ལངས་ཏེ་རྐུས་ཏེ་ཁྱོང་། སྔ་ཏོག་སྔ་མོ་ན་སོང་སྟེ་རྐུས་ཏེ་ཁྱོང་། འོ་ད་དེ་ཀུན་ད་དག་ས་ཁ་ཏང་པའི་ཀ་ཁོ་ཁང་པ་འབྱོར་མཁན་ཙོགས་ཤིག། ཁོ་ཨ་པད་སྒོ་ལྕང་ལག་ཚུགས་དྲག་པོ་ཆ་མཁན་ཙོགས་ཤིག། ཁོ་ཨ་རྒྱུ་ནོར་ལོངས་སྤྱོད་ཕྱུག་པོ་ཆ་ཞིག་ག་རི་འབྱོར་མཁན་ཙོགས་ཤིག་ཡོད་འགྲོ། ད་དེ་ཨ་སང་འོ་ང་ཏང་བདེན་པའི་བླ་མ་དཀོན་མཆོག་དྲང་པོ་བཅོས་ཏེ་ག་རི་ནང་མ་འགྲུལ་ལ་འགྲུལ་ཏེ་ཆ་མཁན་ནི་མི་ཀུན་བསོད་ནམས་ཆེ་ཡ་དང་འོ་ལས་བཟང་པོ་བསགས་མཁན་དང་ཐོ་རས་ཤི་ཙ་ན་འགྱོད་པ་མེད་མཁན་ཅིག་ཡོང་ཅེས་སི་རྒྱུ་འོ་ང་ཏང་ཧ་གོ་ཡིན་ཅིག་དང་ནོག་ལེ། ཉམ་ཆུང་ཡིན་ལུགས་ཚུལ་ལྡན་ཅོ་མཁན་ནི་མི་ཀུན་ཐོ་རས་བདེན་པའི་ཤི་གི་མ་ལ་ཡང་ཁོ་མི་ཚེ་ནང་འགྱོད་པ་མེད་པ་ཡིད་ཚིམ་པོ་ཅིག་དང་མཉམ་པོ་ཤི་ཅེས་ཡོང་དགོས་ས། ང་ཏང་སྐྱིད་པོ་དགོས་ཟེར་ཙམ་པོ་ཅིག་སྐྱིད་པོ་ཡོང་སྟངས་པོ་བཙལ་སྟངས་པོ་ཧ་མ་གོ་ཨ། འོ་ཧམ་པ་དབང་ཡོད་དང་འོ་དེ་ནི་འཕྲོག་དང་བཅོམ་དང་གཡོ་སྒྱུ་ཕྲ་མ་བཅོས་ཏེ་འོ་སྐྱིད་པོ་བཙལ་ལེད་ན་འོ་དེ་སྐྱིད་པོ་འོ་དེ་ཕྱུག་པོ་བཙལ་ལེད་ན་འོ་དེ་ཀུན་ནོར་བསྟན་ཀྱང་། འོ་དེ་ཀུན་རྟག་པ་བརྟན་པོ་ཅིག་ཅང་ཡོང་ང་མེད་ཟེར་ནོག། ཁོ་རང་ང་མ་ཕན་པ་མ་ཟད་ཁོ་རང་ང་ཕྲུ་གུ་ལ་དེ་ཙམ་ཞིག་ཕན་ན་མ་ནོག། ཐོ་རས་དེ་ཀུན་ཞིག་ན་འོ་མེ་འབར་ཏོག་ལོ་པ་ཆུ་ལོག་ཅིག་ཡོངས་ཏོག་ལོ་པ་ཨེ་ནི་ཅིག་སོང་ཏོག་ལོ་པ་ཟེར་ཅིག་དོན་དག་ཁོས་དེ་བསགས་མཁན་ནི་རྒྱུ་ནོར་ལོངས་སྤྱོད་པོ་རང་ཉིད་ལ་མ་ཕན་པ་མ་ཟད་རང་ཉིད་ཀྱི་སྲོག་ལ་ཡང་ཉེན་ཁ་ཡོད་ཞུ་ནོག་ད། དེ་བྱས་ཏེ་རྐྱེན་ངན་བར་ཆད་མང་ང་ཡོང་ངད་ཀྱག། མི་དང་མི་མ་ཡིན་གྱི་གནོད་པ་ཀུན་ནང་མང་ང་ཡོང་ངད་ཀྱག། ད་ང་ཏང་མང་པོ་ཞིག་གིས་མ་ཤེས་ས་ག་རང་རྒྱུ་ནོར་ལོངས་སྤྱོད་བསགས་ཙ་ན་འོ་ད་བདེན་པའི་གཡོ་སྒྱུ་ཕྲ་མ་བླ་མ་དཀོན་མཆོག་མ་བརྩི་ཡ་ལས་རྒྱུ་འབྲས་མ་བརྩི་ཡ་འོ་ད་རང་དེ་ནས་ཁྱིམ་མཚེས་ན་ཡོད་མཁན་ནི་མི་ཀུན་ལ་འོ་ད་དེ་ནས་ཞག་དང་འཛིང་མོ་བཏང་ཡིན་ཅིག་ཁ་འཛིང་བཏང་ཡིན་ཅིག་མི་འདྲ་མི་འདྲ་ཟེར་ཡིན་ཅིག། ཨེ་ནི་ལས་རྒྱུ་འབྲས་ལའང་མ་བརྩི། ཨེ་ནི་སྐྱེ་བ་སྟིང་མ་སྡུག་བསྔལ་མྱང་ཅེས་པོ་ཡང་མ་བརྩི་ཡ། ཨེ་ནི་བསགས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 ་ཏེ་ནང་འོ་ད་མཐའ་མའི་ཀ་ཅི་ཆ་རུག། དེ་ཚང་མ་ཟ་ལོང་འཐུང་ལོང་ཡོད་པ་ཁོ་རང་ངན་ལོག་སེ་ཤི་རུག་བ་ལེ། གལ་ཏེ་མ་ཤི་ཡ་ལུས་ན་ཡང་སྟིང་མཇུག་པའི་ཀ་ཙམ་ཞིག་སྡུག་བསྔལ་མཐོང་འདུག། ད་དེ་ང་ཏང་འཇིག་རྟེན་འདི་ན་ང་ཏང་མཐོང་ཅིག་དང་ཡིན་ནོག། ང་ཏང་ཚོར་ཅིག་དང་ཡིན་ནོག་ལེ། འོ་སོང་པ་སང་ན་འོ་ང་ཏང་མི་སུ་དང་སུ་ཞིག་གིས་འོ་རྒྱུ་ནོར་བདེན་པར་རྒྱུ་ནོར་རང་ང་དགོས་ཟིན་བསམ་སྟེ་རྒྱུ་ནོར་ལ་འདོད་པ་ཡོད་ན་བསགས་སྟངས་པོ་འོ་དེ་ནས་ག་ཁེ་ཏེ་ན་ལས་རྒྱུ་འབྲས་དང་མ་འགལ་ལ། འོ་ཆོས་དང་མ་འགལ་ལ། འོ་དངོས་པོའི་གནས་སྟངས་དང་མ་འགལ་ལ། ཡིན་ལུགས་ཚུལ་ལྡན་ཅིག་བཅོས་ཏེ་རང་ང་འོས་ཤིག་འཚམས་པ་ཞིག་འོ་དེ་ནས་དེ་རྒྱུ་ནོར་ལོངས་སྤྱོད་པོ་བསགས་དགོས་ཏེ་ནོག་མ་གཏོགས་དེ་མེད་ན་ཨེ་ནི་ལས་རྒྱུ་འབྲས་ལ་ཡང་འགལ། འོ་ད་དེ་ནས་བདེན་པའི་ཨེ་ནི་གཞན་ལ་གཡོ་སྒྱུ་ཕྲ་མ་ཧམ་པ་དབང་ཡོད་བཅོས་ཏེ་འོ་ཟུག་རྒྱུ་ནོར་ལོངས་སྤྱོད་ཅིག་བསགས་ན། འོ་ད་དེ་མི་ཡ་ཁོ་རང་ང་བདེ་སྐྱིད་དང་དག་ས་ང་ཏང་ཁོ་བ་མཐོང་ན་ཁོ་བ་ད་ཨི་ཙམ་འབྱོར་ཏེ་འདུག་པ་ད་པ་ཙམ་ཞིག་སྐྱིད་པོ་མེད་འདྲེ་བསམ་མ་ནོག། ད་ཁོ་བ་སྐྱིད་པོ་རྩ་བ་ཉིད་ནས་མེད་ཀྱག། ཁོ་ནི་ད་རུང་དོ་བ་སང་མང་ང་དང་དོ་བ་སང་ཚ་ལྷག་པ་དང་དོ་བ་སང་རྒྱ་ཆེ་ཡ་ཅོ་ཅེས་སི་དེ་ན་སྡུག་བསྔལ་བའི་ནང་བང་དང་ཅི་སྔ་ཏོག་ཕྱི་ནན་ཟ་ལོང་མེད་པ། ཉིན་གུང་ཛ་ར་ཟ་ལོང་མེད་པ། ཕི་ཏོག་དགོང་ཟན་ཟ་ལོང་མེད་པ། ཨེ་ནི་བང་དང་ཡིན་འདུག་གར་མ་ཟད་མཚན་ལ་གཉིད་པོའང་བདེ་མོ་ཞིག་ཁུག་ས་མ་ནོག། འོ་དེ་མི་ངུ་ལ་ནི། ག་ཟུག་ཁུག་ས་མ་ནོག་ཟེར་ན་ད་ཁོ་ཡང་ཐོ་རས་སི་ཕི་ཡ་བསམ་བློ་བཏང་ཡོད་ཀྱག། དེ་རིང་མཚན་ལ་གཉིད་ལོག་ཨན་པོ་ཅིག་ཡང་ཐོ་རས་ག་རུ་སྔ་ཏོག་སྔ་མོ་ག་ཙམ་མེད་ཀ་ན་ཡང་རེ་འོ་ཟུག་འདོད་པ་མེད་ན་སྔ་ཏོག་ཨ་རམ་བཅོས་ཏེ་ཁོ་གཉིད་ཆོས་ཅོ་མཁན་ཅིག་ཡིན་ན་ཆོས་ཅོ་ཀྱག། ཆོས་མ་ཅོ་མཁན་ཅིག་ཡིན་ན་ཡང་ཁོ་གཉིད་ལོག་སྟེ་ལོ་ལོ་བཅོས་ཏེ་འདུག་ཡོད་ཀྱག། ད་འོ་དེ་མི་ངུ་ལ་སྔ་ཏོག་གཉིད་དང་ཁུག་ས་མེད་ཀྱག། ནམ་ལངས་ལ་མ་ལངས་ལ་རྐུ་ནི་དེ་གྲང་མོའི་ནང་ང་རྐང་བཏང་ཅིག་ཁ་བབས་སེན་ཅིག་ཆར་པ་བཏང་ཡིན་ཅིག། འོ་ད་དེ་ནི་སྔ་ཏོག་སྔ་མོ་ན་ལངས་ཏེ་བང་བཏང་ཅེས། ཕི་ཏོག་མཚན་ཆེན་ཅིག་ཡང་མི་ཚང་མ་མཚན་སོང་སྟེ་དགོང་ཟན་ཟ་ཅིག་ནང་ང་གཉིད་ལོག་སྟེ་ཁོ་གི་ད་རུང་ག་རི་ནང་ང་འགྲུལ་ཏེ་ག་རི་ནང་ང་ཞོན་ཏེ་ཡང་མེད་ན་ཅི་ཏོང་རེ་ཀ་འགྲུལ་ལེ་སོང་སྟེ་ད་ད་རུང་དེ་རྐུ་ཅེས་སྦ་ཅེས་བསགས་ཅེས་ཧམ་པ་བཤད་ཅེས་དབང་ཡོད་བཏང་ཅེས་སི་དོན་དག་འོ་ད་ཡི་གཞན་ལ་སྤེ་ར་བཏང་དགོས་འདུག་ག། ད་དང་དེ་རིང་ང་ཏང་མོ་བེལ་ལི་ནང་ང་འོ་ཕོན་བཏང་སྟེ་ཅོ་དགོས་འདུག། ད་མི་འདྲ་མི་འདྲ་ཡོད་པ་སང་ན་ཉིན་མོ་ཚ་ཟས་ལའང་འགྲོ་བ་མེད། མཚན་མོ་གཉིད་ལ་ཡང་འགྲོ་བ་མེད་མཁན་ནི་མི་ཞིག་ཁོ་རང་ཁོ་རང་གི་དོན་དག་ཁོ་སྐྱིད་པོ་ཡོད་མི་ནུག་ག་ལེ། སྡུག་བསྔལ་རྐྱང་ཡོད་དེ་ནོག། ང་ཏང་སྐྱིད་པོ་ཡོད་འགྲོ་བསམ་མ་འགྲོ། ཁོ་ད་བདེན་པ་ཁང་པ་ཡི་ཙམ་དྲག་པོ་འབྱོར་ཏེ་འདུག། ཁོ་ད་ཅིག་ཅིག་ཙ་ཁོ་ཁོ་རང་ཡང་འགྲན་སེམས་ཡོད་ཀྱག། ཁོ་རང་ང་སང་ཡང་ཨ་འུ་ལྟ་ག་ཆ་རུག་ཧེ། ང་ཁོའི་ཀ་མི་ནོ་ནོག་ཧེ། ཡང་དང་དེ་རིང་ཁོ་ཕྱུག་ག་ཆ་རུག་ཧེ། ཁོས་ག་རི་དྲག་ག་ཉོས་ཏོག་ཨི་ཟུག་སྤེ་ར་རེ་ཚོར་རན་པོ་ཅིག་ཁོ་རང་ཁོ་རང་སྡུག་བསྔལ་དང་ཚེར་ཀ་ཁོང་ཁྲོའི་ནང་དོན་དག་འདུག་འདུག་པའི་ཀ་ཡང་སྐྱིད་པོ་མེད་མཁན་ཅིག། ཤི་སྟེ་སྟིང་ནས་ཡང་སྡུག་བསྔལ་ཅན་ཅིག་དང་སྐྱིད་པོ་མེད་མཁན་ཅིག་གི་སྣ་ཞིག་ག་ཡོང་ཡོད་པ་སང་ན་འོ་དོ་ནམ་ཡང་མ་ཅོ་མོལ་ཏེ་ནོག། དོན་དག་གང་ཞིག་ནོར་འདོད་སྐྱེ་བོས་ཀྱང་། ཆོས་ཉིད་གཙོ་བོ་བསྲུང་བར་བྱ། ཆོས་ལ་ཉམས་པའི་ནོར་ཙམ་ནི། འཇིག་རྟེན་འདིར་ཡང་ག་ལ་རྟག། འོ་ད་ཆོས་དང་འགལ་བའི་ནོར་བསགས་ཅེས་རྒྱུ་ནོར་ལོངས་སྤྱོད་ཅིག་བསགས་ན་འོ་དེ་འཇིག་རྟེན་འདི་ན་ཅང་རྟག་པ་བརྟན་གཞི་ཅན་ཅིག་ཅང་མ་ནོག། ཨི་ཟུག་བསགས་ཅེས་པོ་རྒྱལ་ལ་ང་མ་ནོག་གསུངས་ཏེ་ནོག། གལ་ཏེ་ཁྱེད་རང་རྒྱུ་ནོར་ལོངས་སྤྱོད་དགོས་འདོམས་ཡོད་ན་རྒྱུ་ནོར་ལོངས་སྤྱོད་བསགས་བསམ་ན་དེ་འགྲིག་གི་ནོག་སོག། ཡིན་ན་ཀྱང་ཆོས་དང་མ་འགལ་བ། ལས་རྒྱུ་འབྲས་དང་མ་འགལ་བ། འོ་བླ་མ་དཀོན་མཆོག་དང་མ་འགལ་བ། འོ་རྒྱུ་ནོར་ལོངས་སྤྱོད་ཅིག་བསགས་ན་འོ་དེ་རང་གཞན་གཉིས་ཀ་ལ་ཕན་ཐོགས་ཟེར་ནོག། དོན་དག་འོ་རང་གི་ཕྲུ་གུ་ནང་དོན་དག་ངའི་རྒྱུ་ནོར་ལོངས་སྤྱོད་ཅིག་བསགས་ན་ང་རྒྱུ་ནོར་ལོངས་སྤྱོད་ཅིག་འབྱོར་ན་ཡར་དཀོན་མཆོག་ག་མཆོད་པ་ཕུལ་ཡིན། མ་ངན་སློང་ང་སྦྱིན་པ་བཏང་ཡིན། འོ་དེ་ནས་ནད་པ་དང་ཉམ་ཐག་ངོ་ལ་ངས་ཡ་དོ་ཅོ་ཡིན་བསམ་སྟེ་སོང་ཀུན་སློང་ཨི་ཟུག་བཟང་པོ་ཀྱག་པ། ད་ང་ཏང་ང་ལྟོས་ས་ག་མ་ནོག། ང་ཕྱུག་པོ་ཆགས་ན་ང་སྐད་གྲགས་ཆགས་ན་འོ་ང་པད་ཚང་མ་ག་རི་དྲག་པོ་འབྱོར་ན་འོ་ང་རང་ཟན་གྱི་རྒྱུ་ནོར་ལོངས་སྤྱོད་ས་ག་པ་ཅིག་ཐོ་རས་དེ་ན་རྒྱུ་ནོར་ལོངས་སྤྱོད་པོ་ང་ས་ད་ནོག་ལེ། དེ་ན་རྒྱུ་ནོར་ལོངས་སྤྱོད་པའི་དོན་དག་ང་ཏང་ཤི་ཀྱག། དོན་དག་ཤི་པད་དེ་ན་འདུག་འདུག་པའི་གང་སྐྱིད་པོ་མེད་མཁན་ཅིག་ཨེ་ནི་ནམ་ཞིག་འོ་ཤི་མ་རན་གོང་ཤི་ཅེས་སི་དུས་ཚོད་པོ་དེ་ན་རྒྱུ་ནོར་ལོངས་སྤྱོད་པོ་ང་ཏང་རྒྱུ་ནོར་ལོངས་སྤྱོད་ལ་ཨང་བ་བརྩོན་མཁན་ཅོ་ནོག་ད། རྒྱུ་ནོར་ལོངས་སྤྱོད་པོ་ཨིན་བ་ང་ཏང་ས་དེ་ཁྱོང་ནོག་ད། འོ་སོང་པ་སང་ན་ནམ་ཞིག་ང་ཏང་རྒྱུ་ནོར་ལོངས་སྤྱོད་བསགས་དགོས་མཁན་རྐྱང་ཡིན་ནོག། བསགས་ཙ་ན་ཆོས་དང་མ་འགལ་བ་ལ་ལས་རྒྱུ་འབྲས་དང་མ་འགལ་བ་བླ་མ་སྐྱེས་བུ་དམ་པའི་བཀའ་སློབ་བསླབ་བྱ་ངོ་ནང་མ་འགལ་ལ་བསགས་ན་ཨེ་ནི་བདེན་པ་རང་གཞན་ཚང་མ་ལ་ཕན་ཅེས། འོ་ཡར་དཀོན་མཆོག་ག་མཆོད་པ་དགེ་འདུན་ག་བསྙེན་བཀུར་ཞུ་ཅེས། ངན་སློང་ང་སྦྱིན་པ་བཏང་ཅེས། ཉམ་ཆུང་ངལ་བ་ཅན་ལ་རོགས་ཅོ་ཅེས་སི་དོན་དག་བསགས་ཉན་ན་འོ་ད་འོ་དེ་མི་བདེན་པའི་ཁོ་བསོད་ནམས་ཡོད་པའི་རྟགས་ཡིན་ཀྱག། རྒྱུ་ནོར་ལོངས་སྤྱོད་འབྱོར་རང་འབྱོར་རེད་ཀྱག། དེར་རྒྱུ་ནོར་ལོངས་སྤྱོད་པོ་བཞག་སྟེ་ཁོ་རང་ཚེ་འདི་ཀ་སྐྱིད་པོ་ཡོང་བ་མ་ཟད་ཚེ་རབས་ཕྱི་མ་རྣམས་སུ་ཡང་སྐྱེ་བ་བརྒྱ་ཕྲག་མང་པོ་ད་རུང་ལོངས་སྤྱོད་ཆེ་བ་དང་ལོངས་སྤྱོད་དྲག་པོ་ཡོད་ཚེ་གནས་སུ་སྐྱེ་ཅེས་སི་ལས་པོ་འོ་དེ་ཀ་ན་བསགས་ཀྱག་ད། སོང་པ་སང་ན་ང་ཏང་དོན་ཚན་དང་པོའི་ནང་འོ་དེ་སྐོར་ལ་ཞུས་ཏེ་ད་དོན་ཚན་གཉིས་པའི་ནང་ཧ་ལེ། འོ་ད་ང་ཏང་འཇིག་རྟེན་འདི་ཀ་མི་ཞིག་སྐྱེ་མི་ཞིག་མི་ཡུལ་འཇིག་རྟེན་འདི་ཀ་འདུག་ཡུལ་གྲོང་པ་ཁྱིམ་མཚེས་ཤིག་ནས་མཉམ་པོ་འདུག་དགོས་པ་སང་ན་ང་ཏང་དགྲ་མང་པོ་ཡོད་ཀྱག། ང་ཏང་གཉེན་མང་པོ་ཡོད་ཀྱག། ག་དགྲ་དང་གཉེན་ཀུན་ང་ཏང་སྐྱོང་བ་མཛད་ཙ་ན་འོ་དེ་ནི་གཉེན་ཀུན་ལ་ཧ་ཅང་ཨེ་ནི་བྱམས་བརྩེ་ཐལ་དྲགས་ཏེ་མ་ཅོ་ཟེར་ནོག། འོ་དགྲ་ཀུན་ལ་ཡང་ཧ་ཅང་གནོད་པ་དང་འཚེ་བ་འོ་དེ་ནི་གནོད་འཚེ་ཆེན་མོ་མ་ཅོ་མོལ་ལ་ནོག། གལ་ཏེ་ང་ཏང་དེ་ནི་ག་རང་གི་གཉེན་དང་རང་གི་ནང་མི་དང་འོ་དེ་ཀུན་ལ་ཧ་ཅང་འོ་དེ་ནི་བྱམས་པ་དང་བརྩེ་བ་སྙིང་རྗེ་ཨེ་ནི་མངས་ཏེ་ཐལ་དྲགས་ན། བན་ཅིག་ག་འོ་དེ་ཡང་མི་མཐུན་པའི་རྒྱུ་རུ་འགྱུར་ཅེས་ལ་ཆེད་ཀྱག། ཨེ་ནི་དགྲ་ཀུན་དགྲ་ཡིན་ཟེར་ཏེ་ང་ཏང་མ་མཐུན་མ་འཆམ་མཁན་ཙ་པིག་ཡོང་ངན་པོ་ཅིག་འོ་དོ་དགྲ་ཡིན་བསམ་སྟེ་ཨེ་ནི་ཁོ་ང་ཏང་ཧ་ཅང་གནོད་པ་དང་ཁོ་ང་ཏང་གནོད་སྐྱེལ་མང་པོ་ཅོ་ན་འོ་དེ་བཞག་སྟེ་ཡང་རང་འོ་དེ་ནི་ཉེན་ཁ་ཆེན་མོ་ཡོང་ངད་ཀྱག། འོ་དོན་དག་གཉེན་ལ་ཧ་ཅང་འོ་བྱམས་པ་དང་བརྩེ་བ་ཡོད་མདོག་མདོག་ཅོས་ཏེ་ཨེ་ནི་ཧ་ཅང་ཨི་ཟུག་མངས་ཏེ་ཆ་ན། འོ་དེ་ཀ་ན་ང་ཏང་ཅི་འགྱུར་ར་ནོག་ཟེར་ན། འོ་དེ་ནི་ག་ཁེ་ཏེ་ནང་ཨེ་ནི་ང་ཏང་དེ་ཀ་ན་མི་མཐུན་པ་འགྱུར་ར་ནོག། འོ་ད་ཁོ་ང་ཏང་གཉེན་ནི་ཨེ་ནི་དོན་དག་སྒྲུབ་ཅེས་ཨེ་ནི་འདོད་པ་སྒྲུབ་ཅེས་ཨེ་ནི་བན་ཅེ་ང་ཏང་ཁོ་ན་སྔ་མ་ཉེ་མོ་ཡོད་བསམ་པོ་ཅིག་རང་ང་ཐ་ར་དེ་ངོ་ཤེས་ནས་ཅིག་ཅི་དོང་ཞིག་ཆུང་ངུན་ཅིག་དགོས་ཤ་ཡིན་ན་འོ་ད་ང་ཁོའི་ཀ་ཟེར་ར་ཆེན་ཁོ་ཨ་གཏོང་ཟེར་ར་ཆེན་ཁོས་ང་བཏང་ཆད་ང་སྟུར་གྱིན་ན་ཁོ་ཨི་ཙམ་ཧ་ལས་ཐག་ཉེ་མོ་ཅོས་ཏེ་འདུག་ག་ཨང་བ་ཨི་ཙམ་ང་ཡ་ཤ་ཅོད་ང་ཨང་བ་ཨི་ཙམ་རོགས་ཅོད་ཁོས་ད་པད་ང་ན་ང་ཏང་སྐད་ཏུ་ཏུ་ཅིག་ཅིག་ཁོ་ད་ངའི་སྐད་ཏུ་ཏུ་ཅིག་ཡིན་བསམ་ག་ནས། གལ་ཏེ་ཁོ་ང་ཏང་རེ་བ་ཞིག་རྒྱག་པ་པོ་ཅིག་འོ་དེ་རེ་བ་མ་འགྲུབ་པ་པོ་ཅིག་ཨེ་ནི་ང་ཏང་ཁོ་དང་མཉམ་པོ་མི་མཐུན་པ་འགྱུར་ཅེས་སི་རྒྱུ་རུ་འགྱུར་རེད་ཟེར། ཧ་ཅང་བྱམས་བརྩེ་ཐལ་དྲགས་ན་ཨེ་ནི་བན་ཅིག་ཁོ་བན་ཅིག་ན་ང་ཏང་ཁོ་རེ་བ་ཞིག་རྒྱབ་ང་ཏང་འདོད་པ་ཞིག་སྒྲུབ་དགོས་ཤེས་ན་འོ་དེ་ཁོ་ཡ་སྒྲུབ་མ་ཉན་ན་པོ་ཅིག་འོ་དེ་ཁོ་མ་འགྲུབ་པ་པོ་ཅིག་ཨེ་ནི་ང་ཏང་དེ་ཀ་ན་མ་མཐུན་པ་དང་མ་འཆམས་པ་ཡོང་ཅེས་སི་རྒྱུ་རྐྱེན་པོ་མང་ང་འགྱུར་རེད་ཀྱག། ཐ་ན་བཟུང་སྟེ་ཕ་མ་ཞིག་ཡིན་ན་རང་གི་ཕྲུ་གུ་ལ་ཡང་འོ་དེ་ནས་ཡིན་ན་ཟུག་གི་བྱམས་པ་དང་བརྩེ་བས་སྐྱོང་དགོས་ཏེ་ནོག། ད་ཧ་ཅང་བྱམས་བརྩེ་སྐྱོང་དྲགས་ན་ཨེ་ནི་ཕྲུ་གུ་ལ་ང་ཏང་ད་ངའི་ཕྲུ་གུ་པད་ངའི་ཕྲུ་གུ་ཡིན་ངའི་གཅིག་ཡིན་བསམ་སྟེ་ཨེ་ནི་ཧ་ཅང་ཐ་ན་ཟུག་ད་ང་ཏང་ལས་ཆུང་ངུན་ཅིག་ཡིན་ན་ད་ཕྲུ་གུས་མི་ཅོ་ཨ་ཡེ་ཅེས་ཟེར་ན་ཨང་བ་བྱམས་བརྩེ་ཆེན་མོ་པ་སང་ཨེ་ནི་བན་ཅེ་ཕྲུ་གུ་འོ་དེ་ལས་པོ་སྒྲུབ་མ་ཉན་ན་པོ་ཅིག་ཨེ་ནི་ཕྲུ་གུ་ན་མཉམ་པོ་ཕ་མ་མི་མཐུན་པ་འགྱུར་ཅེས་སི་རྒྱུ་རུ་འགྱུར་རེད་ཟེར་ནོག། ཡིན་པ་སང་ན་ཆ་སྙོམས་ཅིག་ཡིན་ན་འདུག་དགོས་ཏེ་ནོག་ལེ། ཧ་ཅང་བྱམས་པ་ཐལ་དྲགས་ན་ཐག་ཉེ་དྲགས་ན། འོ་གཉེན་ཀུན་ལ་ཧ་ཅང་བྱམས་པ་ཐལ་དྲགས་ཏེ་མ་ཅོ་མོལ་ཏེ་ནོག། ཅི་ཡ་ཟེར་ན་ཨེ་ནི་དེ་བྱམས་པ་དང་བརྩེ་བ་ཐལ་དྲགས་ཏེ་ཅོ་ཨན་པོ་ཅིག་དེ་ཀ་ན་ང་ཏང་ཁོ་རེ་བ་ཞིག་ཅོ་ཨན་ཨེ་ནི་ཁོའི་རེ་བ་སྒྲུབ་མ་ཉན་ན་པོ་ཅིག་རེ་བ་མ་འགྲུབ་ཨན་པོ་ཅིག་ཨེ་ནི་དེ་ན་ཁོ་དང་ང་ཏང་ཁོ་ནང་ཁོ་མཉམ་པོ་འཁོན་ཅེས་སམ་འོ་མི་མཐུན་པའམ་འོ་དེ་ནི་བརྩེ་བ་བྲལ་ཅེས་སི་རྒྱུ་རུ་འགྱུར་ར་ནོག། སོང་པ་སང་ན་ཧ་ཅང་བྱམས་བརྩེ་ཐལ་དྲགས་ནི་དགྲ་ལ་ཡང་ཧ་ཅང་གནོད་པ་ཆེན་མོ་མ་ཅོ། སུ་དགྲ་བོ་ཞིག་ང་ཏང་མ་མཐུན་མ་འཆམས་མཁན་ཞིག་ཡིན་ན་ཁོ་བསད་ཅེས། འོ་ཁོ་ཨ་དེ་ནི་ང་ཏང་རྡུང་ཅེས། ཁོ་ཨ་ང་ཏང་གནོད་པ་སྐྱེལ་ཅེས་ཤུགས་ཆེན་པོ་མ་ཅོ། གལ་ཏེ་འདི་ཟུག་ག་ཅོ་ན་ང་ཏང་སྐྱོན་པོ་ཅི་ཡོད་ཀྱག་ཟེར་ན། ཁོ་དང་ཁོའི་ཡ་ཏོ་དང་ཁོའི་ཡང་ཉེ་མོ་ངུན་ནིས་འོ་ད་ལས་འགུལ་མི་འདྲ་མི་འདྲ་བསམ་སྟེ་ང་ཨང་བ་བསད་ཅེས་ཨ་ཟེ་ག་བོར་ཏེ་ཨིང་བ་བསད་ཅེས་ཨིང་བ་གནོད་པ་སྐྱེལ་ཅེས་ཨིང་བ་རྡུང་ཅེས་སི་ཐབས་ལ་བརྩོན་ཏེ་ཨེ་ནི་ང་ཏང་རང་ཨང་བ་མ་གནོད་ད་སང་ང་ལ་ཨང་བ་གནོད་པ་མ་སྐྱེལ་ལ་སང་ང་ལ་ཨིང་བ་གནོད་པ་སྔན་ལ་སླེབས་པས་ཟེར། སོང་པ་སང་ན་དགྲ་ལ་ཡང་ཧ་ཅང་གནོད་པ་མང་པོ་མ་ཅོ་མ་གཏོགས་གནོད་ལན་མགྱོགས་པ་ཡོང་ཅེས་སི་རྒྱུ་རུ་འགྱུར་རེད། འོ་གནོད་ལན་འོ་ཤུགས་ཆེན་མོ་ཡོང་ཅེས་སི་རྒྱུ་རུ་འགྱུར་རེད། ཚེ་འདི་ཀ་བསམ་བློ་བཏང་ན། ད་ཚེ་རབས་ཕྱི་མ་རྣམས་སུ་བསམ་བློ་བཏང་ན་ད་ཨེ་ནི་ད་ང་ཏང་དེ་ཀ་ན་ལས་ངན་པ་བསགས་ཨེ་ནི་རང་གི་འོ་དྲིན་ཅན་གྱི་ཕ་མ་ན་ཕ་མ་ཡིན་པ་ཧ་མ་གོ་ཨང་བ་གནོད་པ་སྐྱེལ་ལན་པོ་ཅིག་ཨེ་ནི་སྡིག་པ་མི་དགེ་བ་བསགས་ཏེ་ཨེ་ནི་ཚེ་རབས་ཕྱི་མ་རྣམས་སུ་དམྱལ་བ་ཡི་དྭགས་དུད་འགྲོའི་གནས་སུ་སྐྱེ་ཡ་ནོག་ལེ། སོང་པ་སང་ན་འོ་ང་ཏང་དུས་དང་རྣམ་པ་ཀུན་ཏུ་འོ་དེ་ནི་ཧ་ཅང་དགྲ་ལ་ཡང་འོ་དེ་ནི་མང་སྟེ་ཐག་ཉེ་ཨ་ཁ་ཅིག་དགྲ་ལ་ཡང་འོ་དེ་ནི་གནོད་པ་ཤུགས་ཆེན་མོ་དང་འོ་དེ་ནི་ཀ་ཅིག་ང་ཏང་གནོད་འཚེ་ཅོ་ཅེས་སི་བསམ་བློ་མང་པོ་མ་བཏང་། གཉེན་ཡིན་ན་ཡང་འོ་རང་གི་ཕ་མ་སྤུན་ཟླ་གཉེན་ག་ཟུག་ཞིག་ཡིན་ན་ཡང་ཧ་ཅང་བྱམས་བརྩེ་ཐལ་དྲགས་ཏེ་མ་ཅོ། ཧ་ཅང་བྱམས་བརྩེ་ཐལ་དྲགས་ཅེས་ཅོ་ན་ཁོ་དང་ང་ཏང་མ་མཐུན་པ་འགྱུར་ཅེས་སི་རྒྱུ་རུ་འགྱུར་ར་ནོག། དགྲ་ལ་ཡང་ཧ་ཅང་གནོད་པ་མ་ཅོ། གནོད་པ་ཅོ་ན་ཨིན་བ་གནོད་ལན་ཡོང་ཅེས་སི་གནོད་ལན་མགྱོགས་པ་ཡོང་ཅེས་སི་རྒྱུ་རུ་འགྱུར་ར་ནོག། སོང་པ་སང་ན་འོ་དགྲ་དང་གཉེན་པོ་སྐྱོང་ཙ་ན་སྐྱོང་སྟངས་པོ་བདེ་མོ་ཅོས་ཏེ་ཤེས་ཏེ་སྐྱོང་དགོས་ཏེ་ནོག་མ་གཏོགས་དགྲ་ཡིན་ཟེར་ཏེ་ཁོ་ལ་ནམ་ཡིན་ན་ཡང་ང་ཏང་དབང་ཡོད་ཐུབ་ཚོད་ཧམ་པ་འོ་དེ་ནས་གནོད་པ་ཅོ་ཅེས་སི་བསམ་བློ་བཏང་ན་སྡུག་བསྔལ་པོ་རང་ང་ལོག་སྟེ་ཡོང་ང་ནོག། གནོད་པ་བོ་རང་ང་ལོག་སྟེ་ཡོང་ང་ནོག། ཚེ་འདི་ཀ་ཡིན་ན་ཡང་རང་ང་ལོག་སྟེ་ཡོང་ང་ནོག། ཚེ་རབས་ཕྱི་མ་རྣམས་སུའང་རང་ང་ལོག་སྟེ་ཡོང་ང་ནོག། ང་ཏང་མཐོང་ངིན་ཅིག་ཡིན་ནོག། འཇིག་རྟེན་འདི་ཀ་མི་གཅིག་ནང་གཅིག་གི་ས་ཏོག་ཟེར་མཁན་པོ་ཅིག་གོ་མ་ཨ་སད་མཁན་ནི་མིས་ཁོས་ང་ཏང་ཨང་བ་ཅང་མ་ཅོ་ཁོས་ཁོ་རང་གི་གཅིག་པོ་ཨིན་བ་རྐྱང་ཅོ་མཁན་མ་ནོག། ང་ཏང་སང་ཨང་བ་ཡང་མང་པོ་ཅིག་ཁོ་ཅིག་གནོད་པ་དང་འཚེ་བ་བཅོས་ཏེ་ཡོད་པ་སང་ན་ཁོའང་འདུག་མ་ཚུགས་ས་ཨེ་ནི་ཨི་ངོ་གནོད་པ་དང་འཚེ་བ་བཅོས་ཏེ་ཨེ་ནི་བན་ཆེ་ང་ཏང་སྲོག་དང་བྲལ་ཆ་སི་ཉེན་ཁ་ཡིན་ནོག་ལེ། དེ་ང་ཏང་ཚོང་འཇིག་རྟེན་འདི་ན་ཉི་མ་རེ་རེ་ནང་རེ་རེ་ནང་ཙམ་ཞིག་ཡོང་འདུག་འོ་དེ་ཚང་མར་རྒྱུ་རྐྱེན་པོ་འོ་ཟུག་ཞིག་བཅོས་ཏེ་ཡོང་བ་ཀྱག་འོ་དེ་རྒྱུ་རྐྱེན་པོ་མ་ཤེས་པ་སང་ན་ཨེ་ནི་དགྲ་ལ་ཧ་ཅང་གནོད་པ་དང་། འོ་དེ་ནི་འཚེ་བ་མང་དྲགས་མཁན་པོ་ཅིག་ཨེ་ནི་རང་སྲོག་ལ་ཉེན་ཁ་ཡོང་ཅེས། འོ་གཉེན་ལ་ཧ་ཅང་བྱམས་བརྩེ་ཆེ་དྲགས་མཁན་པོ་ཅིག་བན་ཅིག་ན་མ་མཐུན་པ་འགྱུར་ཅེས་སི་རྒྱུ་རུ་འགྱུར་ཅེས། འོ་ཟུག་གི་གནོད་པ་དང་འཚེ་བ་མང་པོ་ཡོང་ཨེ་ཞུ་ནོག་དོན་དག་འོ་ད་དེ་རིང་ང་ཏང་དེ་ནས་ཀ་སློབ་ཚན་པའི་ནང་འོ་ད་དོན་ཚན་གཉིས་པའི་ཀ་ཧ་ཅང་བྱམས་ཐག་གཉེན་ལའང་མིན། ཤིན་ཏུ་གནོད་ཅན་དགྲ་ལའང་མིན། གཉེན་ལ་རེ་བ་འཁོན་གཞི་སྟེ། གནོད་ལན་ཀུན་གྱིས་སྒྲུབ་པ་སླ། གསུངས་སུ་འདུག་བ་ལེ། གསུངས་པ་སང་ན་འོ་ད་དེ་རིང་ང་ཏང་བསླབ་བྱའི་ནང་འོ་དེ་ཡིན་སྐ་ཞུས་ཏེ་ཨེ་ནི་ཚང་མ་ལ་ཐུགས་རྗེ་ཆེ། ཨེ་ནི་ཚང་མ་བདེ་མོ་བཅོས་ཏེ་གསན་ན་མཛད། འོ་བདེན་པའི་ཐུགས་སྣང་མཛད། ཨེ་ནི་ང་ཏང་སེམས་ལ་ཀུ་ལེ་ཀུ་ལེ་ང་ཏང་འགྱུར་བ་ཐེབས་ས་ནོག་དག་ས་རང་འགྱུར་བ་ཐེབས་ཤ་སེ་ང་ཏང་རེ་བ་བརྒྱབ་ན་འོ་དེ་རེ་བ་སྟོང་པ་ཡིན་ཀྱག་ཆོས་ཤིག་སྦྱང་ཆོས་ཤིག་བཅོ་ཡིན་བསམ་སྟེ་དག་ས་རང་ང་ཏང་འོ་དེ་ནི་ཆོས་པ་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་ཡོང་བ་མེད་ནོག་ཀུ་ལེ་ཀུ་ལེ་ཡོང་ཉན་ཅེས་ཡོད་ཀྱག་དོན་དག་ཆོས་ཆོས་ཟེར་མཁན་པོ་ཅིག་སེམས་ལ་འགྱུར་བ་ཐེབས་དགོས་སོང་། སེམས་ལ་འགྱུར་བ་ཐེབས་པ་ལ་ང་ཏང་བསླབ་བྱ་དགོས་སོང་ལེ། དཔེར་ན་ང་ཏང་དེ་ངོ་ཞིག་ན་མེན་ཏོག་ཅིག་བཏབ་པས་ན་མེན་ཏོག་པོ་རྒྱལ་ལ་སྐྱེ་ཡ་ལ་ཁོ་ཆུ་རྒྱུན་མ་ཆད་པ་ཀུ་ལེ་ཀུ་ལེ་བཏང་དགོས་སོང་ལེ། ཞག་ཞིག་འདུག་སྤུས་ཀྱི་ལ་ཆུ་མང་ཐག་ཆོད་ཅིག་བཏང་། དེ་ན་བཟུང་སྟེ་ཆུ་རྩ་བ་ཉིད་ན་མ་བཏང་ན་མེན་ཏོག་པོ་སྐམ་ས་ནོག་ཚུགས་ས་མ་ནོག་ང་ཏང་མང་པོ་ཞིག་གིས་ཆོས་ཆོས་ཆོས་བྱེད་ཅང་ཟེར་པོ་ཅིག་ཞག་མ་གཅིག་གཉིས་ཤིག་ཧུ་ཤར་ཆོས་ཏེ་པད་ཀུ་ཅོ་ཀ་ལིང་དང་ཆོས་ཆོས། ཞག་མ་གཅིག་གཉིས་ཤིག་བླ་མ་སྐྱེས་བུ་དམ་པ་ཡང་དེ་ངོ་ཤེས་ཆོས་དེ་ཀ་པད་མ་ན་བདེན་པའི་རྩེ་གཅིག་ཆོས་ཉན། དུས་རྒྱུན་ན་ཅང་མེད་མཁན་སོང་སྟེ་འདུག་ན་ཨེ་ནི་འོ་དེ་ཆོས་པོ་ང་ཏང་ཕན་ན་མ་ནོག་ང་ཏང་ཤིང་སྡོང་ཅིག་ཡིན་ནའང་འདྲ་མེན་ཏོག་ཅིག་ཡིན་ནའང་འདྲ་ཁོ་མ་སྐམ་ས་ལུས་ས་ལ་ཆུ་རྒྱུན་མ་ཆད་པ་བཏང་དགོས་འདུག་ག་ལེ། ཁོ་དུས་རྒྱུན་ན་གསོ་སྐྱོང་པོ་རྒྱལ་ལ་དགོས་འདུག་ག་ལེ། སོང་པ་སང་དེ་ན་ན་ཙོགས་སུ་ང་ཏང་མིའི་མི་ཚེའང་འོ་ཟུག་ཞིག་ན་ཕུད་ཉན་ན། འོ་ངའི་ཀ་ན་ངེད་ཅག་ཚང་མ་ཞག་མ་རེ་རེ་ནང་རེ་རེ་ནང་བསླབ་བྱ་ཞུ་དགོས་ཤེས་སི་དོན་དག་པོ་ཡང་ངེད་ཅག་ཚང་མ་ལ་ཙ་པིག་ཐུགས་ལ་ཕན་ན་ངེད་ཅག་ཚང་མའི་སེམས་ལ་ཙ་པིག་འགྱུར་ན་ང་ཏང་ཉི་མ་རེ་རེ་ངེད་ཅག་མང་ཆེ་གྲོང་པའི་ཁྱིམ་པའི་ནང་བཞུགས་པ་སང་ན་རྒྱུ་ནོར་ལོངས་སྤྱོད་བསགས་ག་ནོག་བསགས་དགོས་ཏེ་ནོག་ཡིན་ན་བསགས་ལུགས་བསགས་སྟངས་པོ་ཤེས་ཏེ་བསགས་ཉན་ན་ཨེ་ནི་ངེད་ཅག་འོ་ད་ཆོས་དང་མ་འགལ་བ་མ་ཟད་ཨེ་ནི་དེ་ཀ་ན་དགེ་བ་བསམ་གྱིས་མི་ཁྱབ་པ་ཞིག་བསགས་བྱ་ཞིག་རྒྱུ་རུ་འགྱུར་བྱ་ཞིག་ཡོང་ཡོད་པ་སང་ན་འོ་དེ་དོན་དག་ཞུས་ཏེ་སོང་པ་སང་ན་ཚང་མ་ལ་ཐུགས་རྗེ་ཆེ།